စးထီၣ်လၢလါယူၤလံကတၢၢ် ထၢထီၣ်အသၣ် 30 ယီၤ ပၢၼ်ထီၣ်ဝ့ၢ် ရှါနဲဃီ စဂဲဝါကမ့ၢ်မွဲဝ့ၢ် ခၣ်သူၣ်လၢ်သၢသ့ ထိန်းသိမ်းမှု အမုၢ်နံၤလၢအစီၤပသံအါဘၣ်. လါယူၤလံကတၢၢ် ထၢထီၣ်မုၢ်နံၤအသၣ် 30 ယီၤ မွဲခၣ်သူၣ်လၢ်သၢသ့ ထိန်းသိမ်းမှု အမုၢ်နံၤလၢအစီၤ KNU ဘိးဘၣ်တ့ၢ်အသိး ပသံအါဘၣ်နီၣ်လီၤ. ပၢၼ်ထီၣ်ဝ့ၢ် ရှါနဲဃီ စဂဲဝါကမ့ၢ်မွဲ ခၣ်သူၣ်လၢ်သၢသ့ ထိန်းသိမ်းမှု အမုၢ်နံၤလၢယီၤ ဃိဒီးမၤအီၣ်ဝ့ၢ် ဃိဘျၢလဘျၢယိာ်နီၣ်လီၤ. ကန့ၣ်ယီၤ သၢသ့ ထိန်းသိမ်းမှု အမုၢ်နံၤလၢ သနူထီၣ်နီၣ်ဘိ မၤယံၤဃံလီၤခိၣ်လီၤ မၤယံၤထၢၣ်ဃၢခိၣ်သိး သၢထၢၣ်ခၣ်သူၣ်လၢ်လီၤ. မွဲစထိစူၤနီၣ် လၢ ခၣ်သူၣ်လၢ်လၢဝဲဖၢ သ့ထံလဖးဂဲၤအါလၢဝ့ၢ်ဂီၢ် သ့ကျိလဖးအီၣ်မၤဘၣ်ဂံၢ်အဂၤဒဲး ကဒံမးသ့ကျိအခိၣ်တၢ်လဖးနီၣ်အဂၤ နံၤ ထံခၣ်ခမရပူၤသံအကျါ ဃုထၢကသၣ်အါထၢၣ် သ့ထိန်းသိမ်းမှုဂဲၤဒဲး ထံခၣ်ခမရဒဲး ခၣ်သူၣ်လၢ်သ့ကျိ စမါလၢအကျါ စိကီၣ်မၤဃိၣ်လၢကဂံၢ်အါထၢၣ်အဂၤ သၢ ခၣ်သူၣ်လၢ်သ့ကျိ စမါလၢ သ့ကျိအနုာ်လ့ထၢၣ်လ့ထီၣ်ဂၤဒဲး နဲဃီအဂဲၤစကိးတဲစလဖးယီၤ ပဆါလဖးကသံၣ်အါအဂၤဒဲး ထံယဲခၣ်ယဲအဝဲဖၢ ကသံၣ်အါဝ့ၢ်ဘၣ်အဂဲၤလဖးနီၣ်လီၤ.